ตัวเนี่ยเสร็จแต่กูเราย่างน่ะกูเนี่ยจ่อว่าไอ้กูเนี่ยปีรอที่มาตู้เวตู้มาเลยย่างเลยตะคาละแฟดดิละแฟดเมเบลปะมุเมเบลละแฟดตู้มาเลยย่างเลยตู้อ่ะละปะมุเมเบลละแฟดย่างเลยไอ้มีตาสุตรงลุหลงอ่ะดิสกูลแลเนี่ยบ่มาเว้ยเสียย่างซะจ๋าอะกูมาတော့บ่เข้าจ้าล่ะสกูลแลจม้ารู้เนี่ยบวชสกูลแลจม้ารู้เนี่ยอนาคตแล้วสกูลแลจม้ารู้เนี่ยไอ้ที่บ่ตัว ตะทาวันนี่ซะยางน่ะ2000ตะทาวันนี่อะคูอานาเตมินาไวซ์ဆိုရင်6000เนี่ยဖြစ်နေတယ်ဒီသေးဆိုရင်9000วันนี่9000 6000ကိုတော့ဖြစ်နေတယ်အဲပြီးတော့စိတ်သားဆိုလို့ရှင်ကိုစရောင်းတော့9000อ่ะအခုဆိုစိတ်သား6000ပဲရှိသေးတယ်ဒါတော့1000သေးဖြစ်နေတယ်အဲ့လိုကနေကိုရောင်းလာတာအခုချိန်ထိ1500ပဲပေါ့เนาะအာနာမသိငယ်တည်းက1500ပဲရောင်းနေဒီသေးပဲဘာဖြစ်လို့လဲဆိုတော့ကို ကိုစီမှာလာစားတော့တဲ့လူတွေအတွက်ဖောက်ကိုဖောက်တဲ့တွေအဆင်ပြေအောင်စားလို့ရှိရင်တန်လဲတန်ရမယ်ဈေးနှုန်းကလည်းတင့်ရမယ်ဆိုတော့သဘောမျိုးနဲ့ပဲကိုကထောက်ငါပဲရောင်းတာဒီထက်လည်းဈေးမတက်ဘူးအခုချိန်ထိမမြတ်ဘူးလို့လည်းပြောရင်လည်းနေရာကျတဲ့အတွက်ဖြစ်မှာဆိုတော့သဘောချင်းစီတော့မမြတ်ဘူးအမြတ်ကတွက်လို့မရဘူးကိုရောင်းတဲ့ဈေး50ပွဲ60 60ဝန်းကျင်ပုံလို့ရှိရင်တော့ကိုပြတ်1000ဝဲ1000ဝဲတော်လေးတော့မြတ်တယ်ဒါပေမဲ့တစ်ခါကျရင်ပစ္စည်းလက်ကျန်ဖြစ်သွားလို့ရှိရင်တော့အဲ့ဒီတော့ကိုရင်းနေရပြန်ဆိုက်ရတာပေါ့နော်ရှုံးတာတော့ရှုံးသေးတယ်အဲ့လိုမျိုးတွေရောရှိတယ်